ເຄີຍຝັນເປັນເລື່ອງເປັນລາວບໍ່ ແລ້ວໃນຄວາມຝັນນັ້ນກັບກາຍເປັນເລື່ອງຈິງ? ເລື່ອງນີ້ຜົມກໍຊິຂໍຫຍິບຈາກເວັບພັນທິບຄືເກົ່າຄັບ. ຜົມກໍຊິຂໍສົມມຸດຊື່ຕົວລະຄອນຄືເກົ່າ ກັບຊື່ເລື່ອງວ່າ ຝັນເປັນລາງ ກັບເຫດການຫຼອນທີ່ໂຮງພະຍາບານ. ຕອນນັ້ນແພວກຳລັງຮຽນຢູ່ປີ 3 ຢູ່ມະຫາໄລແຫ່ງໜຶ່ງ, ສ່ວນພໍ່ກັບແມ່ກໍຊິຢູ່ກຸງເທບ. ຊ່ວງເດືອນທັນວາປີ 58 ພໍ່ກໍໄດ້ເມືອໄປເບິ່ງໄຮ່ນາຢູ່ຂອນແກ່ນ ເພາະຢູ່ຫັ້ນບໍ່ມີໃຜເບິ່ງ ໃຜດູແລ. ແພວກໍຊິນອນຢູ່ຫໍກັບໝູ່, ໝູ່ຂອງແພວກໍຊິນັ່ງຫຼິ້ນໄພ້ກັນ, ແຕ່ແພວກໍຢາກນອນ ກໍເລີຍໄດ້ຫຼັບໄປ. ຫຼັບໄປແປັບດຽວກໍຝັນ ຄືກັນກັບກຶ່ງຫຼັບກຶ່ງຕື່ນ. ຕອນນັ້ນກໍຄືກັນກັບວ່ານັ່ງຫຼິ້ນໄພ້ກັບໝູ່ຢູ່ ແລ້ວກໍນັ່ງລຸ້ນໄພ້ຢູ່. ພໍເປີດໄພ້ມາ ກາຍເປັນຮູບຜູ້ຍິງໃສ່ຊຸດ ຄ້າຍຊຸດຜູ້ໄທຂອງຄົນພາກອີສານ, ມີພານໝາກພູຢູ່ເທິງຫົວ, ມືຕັ້ງທ່າຟ້ອນລຳ, ທາງລຸ່ມໄພ້ກໍຊິມີຄຳອະທິບາຍວ່າ ບໍ່ຕ້ອງການຫຍັງ, ຂໍແຄ່ຮ່າງກາຍເທົ່ານັ້ນ. ຕອນນັ້ນແພວກໍຢ້ານ ແລ້ວຮູ້ສຶກຕົວວ່າກຳລັງຝັນຢູ່ ເລີຍພະຍາຍາມຕື່ນ, ແຕ່ກໍຕື່ນຍາກ ຈົນຕ້ອງກະຊາກຕົວເອງໃຫ້ລຸກ. ຕອນນັ້ນສະດຸ້ງແຮງຈົນໝູ່ຕົກໃຈ. ພໍແພວຕື່ນກໍໄດ້ເລົ່າເລື່ອງນີ້ໃຫ້ໝູ່ຟັງ. ໃນຕອນນັ້ນ ຈາກຮູບໃນໄພ້ກໍຄິດວ່າເປັນຜີຟ້າ ແລະ ໜ້າຊິເປັນລາງບອກເຫດແນ່ໆ ເພາະກ່ອນໜ້ານີ້ກໍເຄີຍຝັນວ່າຜີຟ້າມາລຳ. ຕໍ່ມາບໍ່ກີ່ອາທິດ ປູ່ກໍເສຍ. ປູ່ກໍເຄີຍເປັນຄົນລຳຊົງມາກ່ອນ ແລ້ວກໍພໍ່ກໍເຄີຍເປັນຄືກັນ, ແຕ່ພໍ່ບອກວ່າເຮັດພິທີອອກແລ້ວ. ຫຼັງຈາກມື້ນັ້ນກໍຄິດມາຕະຫຼອດວ່າຕ້ອງເປັນຕົວເອງແນ່ໆ, ມີລາງແບບນີ້ອາດຊິເກີດເຫດອັນຕະລາຍກັບຕົວເອງໄດ້. ຈົນມາຮອດກາງເດືອນທັນວາ ແພວກໍໄດ້ມາກຸງເທບ ພໍດີກັບທີ່ວ່າພໍ່ຂອງແພວກັບມາຈາກຂອນແກ່ນ. ພໍ່ກໍຊິມີອາການປວດຫຼັງ, ຕອນແລກກໍຄືກັນກັບປວດທຳມະດາ ເພາະວ່າແບກຂອງໜັກ. ແຕ່ກໍກິນຢານວດແລ້ວ ແລ້ວກໍໄປຫາໝໍແດ່ ແຕ່ມັນກໍບໍ່ເຊົາ, ກໍຊິເປັນໜັກຂຶ້ນເລື້ອຍໆ, ນອນບໍ່ໄດ້, ຍ່າງລົງຂັ້ນໄດແທບຊິຄານລົງມາ. ແລ້ວມາມື້ໜຶ່ງ ແພວກໍໄດ້ຝັນເຫັນວ່າ ຜູ້ຍິງເຖົ້າໆຄົນໜຶ່ງມາເວົ້າວ່າ ເຮັດຈັ່ງໃດມັນກໍບໍ່ເຊົາດອກ, ມັນຕ້ອງໄປຂໍຂະມາຜີປູ່ຜີຍ່າ. ພໍແພວຝັນແບບນີ້ ເລີຍໄປບອກພໍ່ ແລ້ວກໍເລົ່າໃຫ້ຟັງວ່າ ຕອນທີ່ພໍ່ເມືອຂອນແກ່ນ ໄປກ່ຽວເຂົ້າ ກໍບໍ່ໄດ້ເຮັດພິທີຕາມໂບລານທີ່ເຂົາເຮັດຕໍ່ໆກັນມາ. ພໍ່ເລີຍໂທໄປບອກປ້າໃຫ້ໄປເຮັດພິທີຂໍຂະມາຜີປູ່ຜີຍ່າໃຫ້. ອັນນີ້ມັນກໍຊິເປັນຄວາມເຊື່ອໂບລານທາງພາກອີສານ. ມາຮອດຈຸດນີ້ ແຄ່ໃຫ້ເຊົາປວດກະຕົນກະໂຕ ກໍເລີຍເຮັດຕາມໄປ. ຫຼັງຈາກອາການດີແດ່ໂຊແດ່ ແລ້ວກໍເລີ່ມໜັກຂຶ້ນເລື້ອຍໆ ຈົນຮອດວັນທີ 31 ມະກະລາ ປີ 59 ຕອນນັ້ນປວດຈົນທົນບໍ່ໄຫວ ຈົນໄດ້ເຂົ້າໂຮງພະຍາບານແອດມິດ. ໝໍກໍໄດ້ຕວດເບື້ອງຕົ້ນ ກໍເຈີວ່າ ກະດູກສັນຫຼັງງໍຜິດຮູບ ໄປກົດເສັ້ນປະສາດ ຕ້ອງຜ່າຕັດ. ຫຼັງຈາກນັ້ນ ພໍ່ກໍຮັກສາອາການຢູ່ໂຮງພະຍາບານແຫ່ງໜຶ່ງ ຍ່ານສີລົມ. ແພວກໍຕ້ອງໄປກັບເພັດຊະບູນກັບກຸງເທບຄູ່ອາທິດ ເພື່ອມາຢ້ຽມພໍ່. ຫຼັງຈາກຜ່າຕັດແລ້ວກໍຄິດວ່າຊິດີຂຶ້ນ, ແຕ່ມັນກໍກັບກາຍວ່າ ຜົນອອກມາ ພໍ່ເປັນມະເຮັງ. ມະເຮັງມັນກໍລາມໄປກະດູກຈົນພຸນ, ຊຶ່ງຕອນນີ້ມັນກໍເປັນໄລຍະສຸດທ້າຍແລ້ວ. ໝໍບອກວ່າ ພໍ່ຢູ່ໄດ້ບໍ່ເກີນ 6 ເດືອນ. ແພວກັບແມ່ກໍສຸດເລີຍ, ຄຽດເລີຍ, ບໍ່ຄິດວ່າເລື່ອງນີ້ມັນຊິເກີດກັບໂຕເອງ. ຈາກຄົນແຂງແຮງ, ປົກກະຕິຢູ່ດີໆ, ຕອນນີ້ເຫຼືອເວລາບໍ່ເກີນ 6 ເດືອນ. ຕອນນັ້ນກໍບໍ່ໄດ້ບອກພໍ່, ກໍໄດ້ເຮັດແຄ່ເບິ່ງແຍງກັນ, ໃຫ້ກຳລັງໃຈກັນ. ແລ້ວມາມື້ໜຶ່ງ ແພວກໍໄດ້ເມືອເພັດຊະບູນ, ກໍໄດ້ນອນພັກຢູ່ຫໍຊ່ວງບ່າຍໆ, ກໍໄດ້ຝັນອີກວ່າ ມາຫາພໍ່ຢູ່ໂຮງພະຍາບານ, ແຕ່ບໍ່ໄດ້ເຈີ, ເລີຍໂທຫາແມ່. ແມ່ບອກວ່າພໍ່ຢູ່ຊັ້ນ 7 ຕຶກທີ່ຮັກສາກະດູກ. ຕອນນັ້ນແພວກໍໄດ້ຍ່າງຂຶ້ນໄປ. ພໍຊິຮອດກໍເຫັນພະພຸດທະຮູບ, ພະເຄື່ອງ, ສຽນພະພິຄະເນດ, ພໍ່ແກ່ ເຕັມໄປເບິດເລີຍ. ແພວເລີຍບໍ່ກ້າຂຶ້ນໄປ, ເລີຍໂທຫາແມ່ອີກເທື່ອໜຶ່ງ. ແມ່ບອກວ່າພໍ່ຍ້າຍຕຶກແລ້ວ, ຢູ່ຕຶກຮັກສາມະເຮັງ. ແພວເລີຍຖາມວ່າ ຄືເປັນຕາຢ້ານແທ້? ຢູ່ໂຮງພະຍາບານມີຜີບໍ່? ແມ່ບອກວ່າ ມີຫຼາຍເລີຍແຫຼະ. ແລ້ວຈູ່ໆກໍມີສຽງຂອງຜູ້ຍິງເວົ້າແຊກອອກມາວ່າ ຢູ່ຫໍກໍໄປຫຼອກໄດ້ເດີ້. ໃນຄວາມຝັນມັນເປັນຕາຢ້ານອີ່ຫຼີ. ເລີຍຟ້າວຕັດສາຍ ແລ້ວຂຶ້ນໄປຫາພໍ່ຢູ່ທີ່ຕຶກໃໝ່. ຕອນຂຶ້ນໄປ ມີຄົນບອກວ່າຕ້ອງເອົາພະຂຶ້ນໄປນຳ ເພາະວ່າຢູ່ທາງເທິງມີຜີ. ແລ້ວມີຜູ້ຍິງຄົນໜຶ່ງໃຫ້ພໍ່ແກ່ ແລ້ວກໍພະຍາຄຸດ. ຕອນນັ້ນແພວກໍກຳພະຍາຄຸດໃນມື ແລ້ວກໍອົມພໍ່ແກ່ໄວ້ໃນປາກ. ຫຼັງຈາກນັ້ນກໍໄດ້ຂຶ້ນລິບໄປຫາພໍ່. ແຕ່ຈຸດພີກໃນຄວາມຝັນ, ຫ້ອງທີ່ວ່ານັ້ນມັນກໍເປັນຫ້ອງລວມ, ມີຫົກຕຽງ. ແພວຫັນເຂົ້າໄປເບິ່ງໃນຫ້ອງ, ຕຽງທີ 3 ລິມໜ້າຕ່າງ ທາງໃນສຸດ ກໍມີຜູ້ຊາຍຮ່າງໃຫຍ່, ຜິວສີດຳ, ນຸ່ງໂຈງກະເບນ ນອນຢູ່. ກໍຊິມີເງົາພໍ່ລາງໆຢູ່ຫວ່າງນັ້ນ. ແພວເຫັນ, ແພວກໍຢ້ານ, ແລ້ວຮູ້ສຶກໂຕວ່າ ນີ້ມັນເປັນຄວາມຝັນ, ເລີຍພະຍາຍາມຊິຕື່ນ. ແລ້ວຕອນນັ້ນກໍເລີຍຕື່ນເລີຍ. ມື້ນັ້ນພໍຕື່ນແລ້ວ ກໍໄດ້ຟ້າວໂທຫາແມ່ ແລ້ວກໍໄປກຸງເທບເລີຍ. ຕອນນັ້ນຫ່ວງພໍ່ແຮງ ເພາະວ່າຝັນນີ້ມັນເປັນລາງບໍ່ດີ. ພໍມາຮອດກຸງເທບ ກໍໄດ້ນັ່ງລົດໄປຫາພໍ່ຢູ່ໂຮງພະຍາບານ. ແມ່ບອກວ່າ ພໍ່ຕ້ອງຍ້າຍຕຶກໄປທີ່ຕຶກຮັກສາມະເຮັງ ຕາມທີ່ໃນຄວາມຝັນອີ່ຫຼີ. ຕອນນັ້ນກໍໄດ້ພາວະນາວ່າ ຢ່າເຈີຄືກັນກັບໃນຄວາມຝັນເລີຍ. ພໍຮອດໂຮງພະຍາບານ, ແພວກໍໄດ້ຟ້າວຍ່າງໄປຫາຕຶກມະເຮັງ, ຖາມຄົນໄປເລື້ອຍໆ. ຕອນເຈີຕຶກໃນໃຈກະສັ່ນ, ທັງຢ້ານທັງຫ່ວງພໍ່. ແພວກໍໄດ້ຍ່າງໄປຂຶ້ນລິບ. ພາບໃນຄວາມຝັນກັບພາບຈິງ ຕອນນີ້ມັນກໍຄືກັນເລີຍ. ຕອນນັ້ນແພວກໍໄດ້ເຂົ້າໄປໃນລິບ ແລ້ວກໍຢືນຕິດກັນກັບປະຕູ, ກະວ່າຖ້າເຈີຫຍັງຂຶ້ນ ກໍຕ້ອງອອກໃຫ້ເລັວທີ່ສຸດ. ພໍອອກຈາກລິບ, ຄູ່ຢ່າງ ບໍ່ວ່າຊິເປັນມຸມຫ້ອງຕ່າງໆ, ທາງລ້ຽວ, ມັນຄືສິ່ງທີ່ເຫັນໃນຄວາມຝັນມາແລ້ວທັງນັ້ນ, ທັງໆທີ່ບໍ່ເຄີຍມາຫວ່າງນີ້ມາກ່ອນ. ຊັ້ນນີ້ພໍອອກຈາກລິບກໍຊິເຈີທາງແຍກສອງທາງ. ຕອນນັ້ນກໍຢາກລອງວ່າມັນຊິເປັນຄືກັນກັບໃນຄວາມຝັນສ່ຳໃດ, ເລີຍເລືອກລ້ຽວໄປຫ້ອງທາງຊ້າຍ, ທັງທີ່ບໍ່ໄດ້ໂທຖາມແມ່ວ່າພໍ່ຢູ່ຫ້ອງໃດ. ຕອນນັ້ນກໍໄດ້ຍ່າງໄປຕາມທີ່ຝັນ, ຈົນຮອດຫ້ອງສຸດທ້າຍ ກໍຊິເປັນຫ້ອງຜູ້ປ່ວຍລວມ. ອັນນີ້ມາຮູ້ທີຫຼັງວ່າ ຫ້ອງນີ້ເປັນຫ້ອງສຳລັບຜູ້ປ່ວຍທີ່ຮັກສາບໍ່ໄດ້ແລ້ວ. ຢູ່ຫ້ອງນີ້ເພື່ອພະຍຸງອາການໄປຮອດມື້ສຸດທ້າຍ. ພໍມາຮອດຫ້ອງ, ພາບທີ່ເຫັນກໍຄື ຫ້ອງກວ້າງ, ມີຕຽງຫົກຕຽງ, ແລ້ວກໍພໍ່ນອນໃສ່ເຄື່ອງຊ່ອຍຫາຍໃຈ. ທາງເທິງຕຽງທີສາມ ລິມໜ້າຕ່າງ ແບບທີ່ເຫັນໃນຄວາມຝັນເລີຍ. ຕອນນັ້ນກໍໄດ້ອ້າປາກຄ້າງ ແລ້ວກໍນິ່ງຄືກັນກັບໄດ້ຍິນສຽງຫົວໃຈຕົວເອງເຕັ້ນລົວໆເລີຍ. ຈົນແມ່ໄດ້ຍ່າງເຂົ້າມາຖາມວ່າ ມາຖືກໄດ້ຈັ່ງໃດ? ແຕ່ກໍຄິດໃນໃຈວ່າຊິບໍ່ຖືກໄດ້ຈັ່ງໃດ ເພາະວ່າຝັນເຫັນມາແລ້ວ. ແພວກໍໄດ້ຍ່າງໄປຫາພໍ່. ອາການຂອງພໍ່ຕອນນັ້ນກໍຄືຮູ້ເລື່ອງຄູ່ຢ່າງ, ແຕ່ຫາຍໃຈເອງລຳບາກ, ຕ້ອງມີເຄື່ອງຊ່ອຍຫາຍໃຈ. ຮ່າງກາຍຂະຫຍັບບໍ່ໄດ້, ຂະຫຍັບໄດ້ແຄ່ນິ້ວມືເລັກນ້ອຍ. ແລ້ວກໍໃຫ້ອາຫານທາງສາຍຢາງ, ສື່ສານກັນທາງສາຍຕາ. ແພວຖາມແລ້ວ ໃຫ້ພໍ່ພະຍັກໜ້າ ຫຼື ໃສ່ຫົວ. ຖ້າມີກຳລັງແດ່ກໍໃຫ້ຂຽນລົງກະດາດ. ຢູ່ໂຮງພະຍາບານກໍໃຫ້ຢ້ຽມໄດ້ຮອດ 2 ທຸ່ມ, ແຕ່ກໍຊິໃຫ້ຍາດເຝົ້າໄດ້ແຄ່ໜຶ່ງຄົນ. ຊຶ່ງມື້ນັ້ນກໍຕ້ອງເປັນແພວ, ເພາະວ່າແມ່ເມື່ອຍມາຫຼາຍມື້ແລ້ວ. ຄິດພາບຕາມ, ຫ້ອງກໍຊິກວ້າງໆ ກັບຕຽງວ່າງໆ ຫ້າຕຽງ. ກໍຊິມີພໍ່ ແລ້ວກໍແພວ ແລ້ວກໍພະຍາບານ ທີ່ຊິມາກວດອາການທຸກໆ 2 ຊົ່ວໂມງ. ຊ່ວງ 2 ທຸ່ມເຖິງ 4 ທຸ່ມ, ຕອນນັ້ນມັນກໍບໍ່ເປັນຕາຢ້ານປານໃດ, ເພາະພະຍາບານກໍຍັງຫຼາຍຢູ່. ຫຼັງຈາກນັ້ນແລ້ວ ເຂົາກໍຊິປ່ຽນເວນກັນ, ຄູ່ຢ່າງມັນກໍຊິງຽບ. ໄຟໃນຫ້ອງເປີດແຄ່ຕຽງພໍ່ແພວ ແລ້ວກໍໄຟຫ້ອງນ້ຳເທົ່ານັ້ນ. ເຫດການທີ່ເຈີ ມັນກໍຊິມີສາມສີ່ເຫດການ. ໃນຄືນແລກ, ຄືນນັ້ນກໍເຝົ້າພໍ່ຄົນດຽວ, ຊ່ວງເວລາປະມານຕີ 2 ນິດໆ, ຫຼັງຈາກທີ່ພະຍາບານເຂົ້າມາກວດອາການແລ້ວອອກໄປ, ແພວກໍເມື່ອຍ, ກໍເລີຍເຜີນັ່ງຫຼັບໄປ. ຕອນນັ້ນກໍຫຼັບໄປປະມານ 20 ນາທີ, ຮູ້ສຶກໂຕອີກເທື່ອ ກໍມີມືເຢັນໆມາຈັບຢູ່ແຂນ. ຈັບແລ້ວກະຊາກ, ແພວເລີຍສະດຸ້ງຕື່ນ, ເຫັນພໍ່ກຳລັງຕ້ອງການຄວາມຊ່ວຍເຫຼືອ. ພໍ່ຫາຍໃຈບໍ່ອອກ ເພາະວ່າມີສະເລດຕິດຄໍ. ແພວກໍໄດ້ກົດອອດ ຂໍຄວາມຊ່ວຍເຫຼືອຈາກພະຍາບານ. ແພວຄິດວ່າມືທີ່ມາກະຊາກບໍ່ແມ່ນມືພໍ່ແນ່ໆ. ເພ ພາະວ່າຕຽງກັບເກົ້າອີ້ທີ່ແພ້ວນັ່ງ ກະຫ່າງກັນແບບວ່າທີ່ພໍ່ບໍ່ສາມາດເອື້ອມມາກະຊາກໄດ້, ແລ້ວກະມືພໍ່ມີສາຍນ້ຳເກືອຢູ່, ຈັ່ງໃດກະມາກະຊາກແຂນບໍ່ໄດ້ແນ່ນອນ. ແພ້ວກະຄຶດວ່າເຂົາອາດຊິມາຊ່ອຍໃຫ້ຕື່ນ ເພື່ອມາເບິ່ງພໍ່. ເຫດການທີສອງ, ເວລາເກືອບຕີ 3, ຊ່ວງນັ້ນບໍ່ມີພະຍາບານຍ່າງມາແລ້ວ, ພໍ່ກະຊິມີທ່າທີແປກໆ ຄືກັນກັບວ່າຢ້ານຫຍັງສັກຢ່າງ. ຕາກະເບິ່ງໄປທີ່ປາຍຕຽງ ສະຫຼັບກັນກັບເບິ່ງໜ້າແພ້ວ, ເຮັດຕາເລິກລັກ. ແພ້ວກະຖາມວ່າຊິເອົາຫຍັງ? ຫາຍໃຈບໍ່ອອກບໍ? ພໍ່ກະໄດ້ສ່າຍໜ້າ, ຖາມຫຍັງກະມີແຕ່ສ່າຍໜ້າ. ສັກພັກກະຍົກມືໄປຫວ່າງປາຍຕຽງ. ແພ້ວກະຖາມອີກວ່າ ຊິໃຫ້ປັບຕຽງຂຶ້ນໄປອີກບໍ? ກະສ່າຍຫົວອີກ, ຈົນບັນຍາກາດຕອນນັ້ນຮູ້ສຶກຂົນລຸກ, ມີລົມເຢັນໆຜ່ານເຂົ້າມາ, ເລີຍຄຶດຮອດພາບໃນຄວາມຝັນ ທີ່ເຫັນຜູ້ຊາຍໃສ່ໂຈງກະເບນສີແດງ, ເລີຍຖາມພໍ່ວ່າ ພໍ່ເຫັນບໍ? ພໍ່ກະໄດ້ພະຍັກໜ້າ. ຕອນນັ້ນແພ້ວກະສັ່ນໄປເບິດເລີຍ. ຖ້າຊິກົດອອດເອີ້ນພະຍາບານ ກະຢ້ານເຂົາວ່າເວົ້າເພ້ອເຈີ້. ພໍ່ເຫັນ, ແຕ່ແພ້ວກະບໍ່ເຫັນ. ຄວາມຮູ້ສຶກຢ້ານກວ່າເຫັນຈັງໆຊະອີກ. ແພ້ວເລີຍກັ້ນໃຈເວົ້າອອກໄປວ່າ ຢ່າມາເຮັດຫຍັງໃຫ້ເຫັນໃຫ້ຢ້ານໄດ້ບໍ່? ຄົນກຳລັງປ່ວຍກຳລັງໂຊ, ຢ່າມາໃຫ້ເຫັນເລີຍ. ຕອນນັ້ນແພ້ວກະບໍ່ຮູ້ວ່າເຂົາເຮ່ຍໄປຫຼືຍັງ, ແຕ່ສັກພັກພໍ່ກະບໍ່ມີທ່າທີຢ້ານແລ້ວ, ຄືກັນກັບເມື່ອຍແລ້ວກະຫຼັບໄປ. ເຫດການທີສາມ, ມື້ນັ້ນແພ້ວກະເຝົ້າພໍ່ຕອນເຊົ້າ, ແລ້ວກະເມືອຕອນທຸ່ມ 1. ຕອນນັ້ນໃນຕຶກມັນກະຊິງຽບ. ປົກກະຕິແລ້ວແພ້ວກະເປັນຄົນຂີ້ຢ້ານຢູ່ແລ້ວ. ເວລາເມືອຄົນດຽວກະຊິໂທຄຸຍກັນກັບໝູ່. ແພ້ວກະໄດ້ກົດລິບເພື່ອຊິລົງໄປທາງລຸ່ມ. ພໍກົດລິບເຂົ້າໄປແລ້ວ ກະຟ້າວກົດປິດປະຕູ, ແລ້ວຈູ່ໆກະມີສຽງຜູ້ຍິງ ຄືກັນກັບກຶ່ງໄຫ້ກັບຫົວ. ແຕ່ພໍລິບງຽບ, ສຽງມັນກະຊັດຂຶ້ນ. ຕອນນັ້ນແພ້ວກະເຮັດຫຍັງບໍ່ຖືກ, ກະຢືນໂຕແຂງ, ກັ້ນໃຈໃຫ້ຮອດຊັ້ນລຸ່ມເລັວໆ. ຕອນນັ້ນກະຄຶດວ່າ ບໍ່ແມ່ນສຽງລິບແນ່ໆ. ພໍປະຕູລິບເປີດ, ກະໄດ້ຟ້າວແລ່ນໄປເລີຍ. ມືກະກົດໂທລະສັບຫາໝູ່ໃຫ້ໄວ. ພໍຕອນເຊົ້າມາເລົ່າໃຫ້ແມ່ຟັງ, ແມ່ບອກວ່າ ມີຄົນໄຂ້ຫ້ອງພິເສດເພິ່ງເສຍໄປເມື່ອວານຕອນແພ້ວເມືອພໍດີ. ຄືຊ່ວງຕອນແພ້ວເມືອ ເຂົາກະສິ້ນໃຈພໍດີ. ທາງແພ້ວກະບໍ່ຮູ້ວ່າ ສຽງທີ່ໄດ້ຍິນຕອນນັ້ນມັນເປັນສຽງເຂົາຫຼືບໍ່. ຕອນນີ້ຍັງບໍ່ຮູ້ເລີຍ, ແລ້ວກະບໍ່ຢາກຮູ້ແລ້ວ. ເຫດການທີສີ່, ພໍພໍ່ອາການເລີ່ມໜັກຂຶ້ນ, ກະເລີ່ມຄືກັນກັບເພີ້. ພໍ່ຂຽນໃສ່ກະດາດບອກວ່າ ຫາຖ້ວຍໃສ່ຂອງຫວານແດ່, ເມຍລຸງຂ້າງໆຊື້ຂອງມາຝາກ. ຕອນນັ້ນກະງົງ, ກະໄດ້ບອກພໍ່ວ່າ ບໍ່ມີໃຜເອົາຫຍັງມາໃຫ້. ພໍ່ກະຄືກັນກັບເຮັດໜ້າໝັ້ນໃຈວ່າ ມີຄົນຊື້ມາໃຫ້. ເຫດການນີ້ມັນບໍ່ຄ່ອຍຫຼອນປານໃດ, ແຕ່ກະແອບສົງໄສວ່າ ພໍ່ເຫັນໃຜ, ເພາະໃນຫ້ອງນອກຈາກແພ້ວກັບພະຍາບານແລ້ວ ກະບໍ່ມີໃຜເຂົ້າມາ. ນອກຈາກເຫດການຫຼັກໆທີ່ເລົ່າມາແລ້ວນັ້ນ, ສ່ວນຫຼາຍກໍຊິເປັນກິ່ນດອກໄມ້ອ່ອນໆ, ລົມເຢັນໆພັດມາຊ່ວງດຶກ. ອັນນີ້ມັນກໍເກີດຂຶ້ນດຸຕະຫຼອດ 3 ເດືອນທີ່ຢູ່ໂຮງພະຍາບານ. ແພວກໍຊິຂໍຈົບໃນສ່ວນເລື່ອງຂອງໂຮງພະຍາບານໄວ້ສ່ຳນີ້ ແລ້ວກໍຊິມາເລົ່າຕໍ່ເລື່ອງງານສົບ. ພໍ່ແພວເສຍວັນທີ 18 ເມສາ. ກ່ອນຊິເສຍ, ແມ່ໄປບອກພໍ່ວ່າ ບໍ່ຕ້ອງຫ່ວງຫຍັງ, ດຽວຊິໄປສວດມົນຢູ່ວັດໃຫ້, ມັນຈັ່ງໄດ້ສະບາຍ. ທີ່ແມ່ບອກແບບນີ້ ເພາະອາການຂອງພໍ່ແຍ່ລົງເລື້ອຍໆ, ບໍ່ຄ່ອຍຕອບສະໜອງຫຍັງແລ້ວ. ກະພິບຕາໄດ້ເບົາໆ, ຮ່າງກາຍກໍບໍ່ຮັບນ້ຳກັບອາຫານແລ້ວ. ຈາກນັ້ນແມ່ກໍໄດ້ໄປສວດມົນຢູ່ວັດ. ມາຮອດໂຮງພະຍາບານກໍເກືອບແລງແລ້ວ. ສັງເກດເຫັນວ່າເຄື່ອງວັດຊີພະຈອນດັບໄປແລ້ວ, ເລີຍເອີ້ນພະຍາບານມາເບິ່ງ, ເຖິງຮູ້ວ່າພໍ່ໄປແລ້ວ. ຕອນມື້ນັ້ນແພວກໍເມືອມະຫາໄລແລ້ວ, ແລ້ວຮູ້ສຶກຢາກໄຫ້, ໃຈຫວິວ, ກໍເລີຍໂທຫາແມ່ໃນຊ່ວງນັ້ນ. ເຮັດຈັ່ງໃດແມ່ກໍບໍ່ຍອມຮັບສາຍໂທລະສັບ, ຈົນແພວໂທຈີ້ໄປເລື້ອຍໆ. ແມ່ກໍໄດ້ມາຮັບໂທລະສັບປະມານທຸ່ມກວ່າໆ. ແພວກໍໄດ້ຖາມວ່າເປັນຈັ່ງໃດແດ່, ເຮັດຫຍັງຢູ່? ແມ່ບອກພະຍາບານກຳລັງອາບນ້ຳແຕ່ງໂຕໃຫ້ພໍ່ຢູ່. ແພວກໍຮູ້ເລີຍວ່າພໍ່ໄປແລ້ວ, ແຕ່ແມ່ບໍ່ຍອມບອກແພວຕັ້ງແຕ່ແລກ. ພໍຕອນເຊົ້າ ແພວກໍຟ້າວຂຶ້ນລົດຮອບ 6 ໂມງ, ກໍຊິຮອດກຸງເທບປະມານ 9 ໂມງກວ່າໆ. ກໍຟ້າວໄປໂຮງພະຍາບານເພື່ອຮັບສົບຂອງພໍ່ ກັບໄປເຮັດພິທີຢູ່ຂອນແກ່ນ. ແມ່ກໍຊິເປັນຄົນເດີນເລື່ອງເອກະສານ. ແພວກັບຍາດກໍຖ້າຮັບສົບຂຶ້ນລົດ. ຫຼັງຈາກທີ່ຄູ່ຢ່າງພ້ອມແລ້ວ, ກໍຕຽມເອົາພໍ່ຂຶ້ນລົດເລີຍ. ໄປກັບລົດມູນລະນິທິ, ເຂົາພາໄປສົ່ງຮອດຂອນແກ່ນເລີຍ. ກ່ອນຂຶ້ນກໍເຮັດພິທີບອກກ່າວເຈົ້າທີ່ເຈົ້າທາງ, ເອີ້ນວິນຍານກັບເມືອເຮືອນ. ແພວເຫັນຮ່າງຂອງພໍ່ຕອນຍົກໃສ່ໂລງ, ໂຕກໍຊິບວມ, ເຮັດໃຫ້ໃສ່ເກີບທີ່ຊື້ມາໃສ່ບໍ່ໄດ້, ກໍເລີຍບໍ່ໄດ້ໃສ່ເກີບ. ແພວອອກເດີນທາງປະມານຊ່ວງທ່ຽງ, ແມ່ໄປກັບຫຼານພໍ່ອີກຄັນໜຶ່ງ, ສ່ວນແພວກໍໄປກັບລຸງອີກຄັນໜຶ່ງ, ແລ້ວພໍ່ໄປກັບລົດມູນລະນິທິກັບອາ. ລົດມູນລະນິທິຮອດຂອນແກ່ນກ່ອນແພວກັບແມ່. ເຂົາຈັດໃຫ້ພໍ່ນອນໃນໂລງທີ່ຕຽມໄວ້ລຽບຮ້ອຍ. ຢູ່ເຮືອນກໍຊິວຸ່ນວາຍແດ່ ເພາະວ່າກຳລັງຕຽມງານກັນ. ໜ້າບ້ານກໍມີຍາດພີ່ນ້ອງມານັ່ງຄຸຍກັນ. ລູກຊາຍຂອງອາອາຍຸໄດ້ 4 ຂວບ ກໍໄດ້ເວົ້າຂຶ້ນມາວ່າ ເຫັນລຸງ, ລຸງກໍຄືພໍ່ຂອງແພວ, ນັ່ງຢູ່ ແລ້ວກໍຊີ້ໄປທາງຕຽງຢູ່ໜ້າເຮືອນ. ຍາດພີ່ນ້ອງເລີຍບອກວ່າ ສົງໄສເດັກນ້ອຍຊິເຫັນ, ກໍເລີຍໃຫ້ຖາມວ່າລຸງຢາກໄດ້ຫຍັງ. ສັກພັກກໍໄດ້ຄຳຕອບ, ລຸງບອກວ່າຢາກໄດ້ເກີບ, ລຸງບໍ່ໄດ້ໃສ່ເກີບ. ຊຶ່ງເດັກນ້ອຍໂຕສ່ຳນີ້ ຊິເວົ້າເປັນເລື່ອງເປັນລາວໄດ້ຈັ່ງໃດ? ສ່ວນເລື່ອງເກີບກໍບໍ່ມີໃຜບອກ, ອາທີ່ມາກັບພໍ່ກໍບໍ່ໄດ້ບອກນຳ. ຫຼັງຈາກເຮັດພິທີສົ່ງພໍ່ໄປສະຫວັນ, ແພວກໍໄດ້ມານອນພັກ, ກໍໄດ້ນອນກຶ່ງຫຼັບກຶ່ງຕື່ນ, ຄືກັນກັບຝັນວ່າພໍ່ເຂົ້າມາກອດ, ແລ້ວກໍໄດ້ກອດແໜ້ນໆ ແລ້ວບອກວ່າເອົາຮູບໄວ້ຢູ່ເຮືອນ, ເປັນເຮືອນທີ່ຂອນແກ່ນ, ເອົາໄວ້ກັບປູ່ຍ່າ ແລ້ວກໍອາທັງສອງທີ່ເສຍກັນໄປແລ້ວ. ຈາກນັ້ນກໍກອດແຮງຂຶ້ນເລື້ອຍໆຈົນອຶດອັດ, ພະຍາຍາມຊິຕື່ນ. ພໍຕື່ນປຸບກໍໄດ້ເລົ່າໃຫ້ແມ່ກັບປ້າຟັງ. ພໍເລົ່າຈົບ, ປ້າອີກຄົນກໍຍ່າງຖືຮູບພໍ່ເຂົ້າມາບອກວ່າ ໃຫ້ແພ້ວເອົາຮູບພໍ່ໄປກຸງເທບນຳ. ແມ່ກັບປ້າທີ່ຟັງແພ້ວເລົ່າຄວາມຝັນ ກໍຂົນລຸກ, ເລີຍຕອບປ້າອີກຄົນໄປວ່າ ຄົງໄປບໍ່ໄດ້ດອກ, ເຂົາເພິ່ງມາບອກລູກວ່າໃຫ້ເອົາໄວ້ຢູ່ນີ້. ຈາກນັ້ນເຂົາເອົາຮູບພໍ່ຂຶ້ນໄປໄວ້ກັບຮູບຍາດຄົນອື່ນໆ ຢູ່ເຮືອນທາງຂອນແກ່ນ. ຕອນນີ້ກໍເປັນເວລາເກືອບປີແລ້ວທີ່ພໍ່ເສຍ. ຄົນຂ້າງບ້ານບາງຄົນກໍບໍ່ຮູ້, ບາງຄົນກໍຮູ້. ເດືອນທີ່ແລ້ວກໍມີພີ່ຄົນໜຶ່ງ ຂໍແທນຊື່ວ່າບີ. ພີ່ບີກໍມາທັກແມ່ຕາມປົກກະຕິ ແລ້ວກໍຖາມວ່າ ແຟນພີ່ໄປໃສອີກລະ? ຊ່ວງນີ້ບໍ່ຄ່ອຍເຈີເລີຍ. ເມືອໄປເຮັດນາອີກລະເບາະ? ແມ່ແພ້ວບອກວ່າ ໂອ້ຍ ໄປຢູ່ໃສມາ? ເຂົາເສຍໄປຕັ້ງແຕ່ເດືອນເມສາແລ້ວ. ພີ່ບີຕົກໃຈ ຖຽງແມ່ວ່າ ຍັງເຫັນຢູ່ເລີຍເດືອນທີ່ແລ້ວ ຍ່າງຢູ່ໜ້າເຮືອນ. ລູກສາວກໍເຫັນຕອນກາງຄືນດູຢູ່, ຊິມັກຢືນຢູ່ໜ້າເຮືອນ, ແຕ່ບໍ່ໄດ້ທັກ ເພາະວ່າບໍ່ຄ່ອຍໄດ້ຄຸຍກັນ. ພໍເຂົາຮູ້ວ່າພໍ່ແພ້ວເສຍ, ກໍຕົກໃຈກັນທັງເຮືອນເລີຍ. ເພາະເຂົາເຈີພໍ່ຂອງແພ້ວດຸ. ສ່ວນລູກສາວເຂົາທີ່ເຫັນພໍ່ຂອງແພ້ວຢູ່ໜ້າເຮືອນ ກໍໄຫ້ເລີຍ ເພາະວ່າຢ້ານ. ພໍ່ຂອງແພ້ວກໍຊິມາໃຫ້ຄົນອື່ນເຫັນເປັນພັກໆ. ບາງຄົນກໍເຫັນຍ່າງອອກມາຈາກເຮືອນ ແລ້ວກໍຢືນຢູ່ໜ້າເຮືອນແດ່. ສ່ວນເລື່ອງຂອງພໍ່ແພ້ວ ກໍຊິຂໍຈົບສ່ຳນີ້. ສ່ວນຜົມກໍຂໍສະແດງຄວາມເສຍໃຈກັບເຈົ້າຂອງເລື່ອງນຳ. ສຳລັບໃຜມັກເລື່ອງນີ້ ຝາກກົດໄລ້ ກົດແຊໃຫ້ນຳຄັບ.